भाई कौन टिके कौन कह ना कौन वेलकम टू कोरापुट पंडित कोरापुट आसिक बुलिक जांतु पंडित पिकनिक स्पॉट ना ये जो पछर देखु यहाँ हूँ ये पानी आम छोट बेलू पहुँचलु तो पहुँचुनु ओ पानी पानी नुह उपरକୁ ଚାଲ ତ ଭାଇ ଆମର ଯାଉଛନ୍ତି ରଙ୍ଗା ଉପରକୁ ସଞ୍ଜୟ ତମେ ବି ଚାଲ ଏଇ ତ କି ଶାନ୍ତି କି ଆନନ୍ଦ ଲାଗୁଛି वेलकम टू माय चैनल। तो आज मु आसी कोरापुट कोरापुट रो गोटे बढ़िया जगहटा कौन से पंडी ओह गोटे पिकनिक स्पॉट। तो आम बर्तमान से जगह को जाऊँ तो चलो तो डेरी न कर वीडियो स्टार्ट करिया ना कौन भाई कौन कह कह डेरी नहीं बस शीघ्र हौ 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 ठीक अच्छे जल्दी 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 तो जी हौ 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 बर्तमान आम से जाऊँ से जगह बाय रोची बाय बाय आइला ओ आश्चर्य सर किछ नथिला ना सीधा सीधा जीवा ओपा भालो हां बढ़िया जगह तो सीधा गले कौन हम ठीक है हां पंडी पिकनिक स्पॉट हां आगे आगु दो चलो जीवा हाँ जीवा ना ओ हाँ को प्रवेश करचु भाई कुंभीर मुंबीर नहीं तो हाँ ओ बोटिंग पाखु बा ओ ये पानी दे चलिया ओ पानी पानी नुह बोपा माँ से कौन भाई कौन टिके कौन कह ना कौन वेलकम टू कोरापुट पंडित कोरापुट आसिक बुलिक जांतु पंडित पिकनिक स्पॉट ना पंडित पिकनिक स्पॉट ना बैक साइड मुझे देखी दे ये जो पछर देखु यहाँ हूँ ये पानी आम छोट बेलू पहुँचलु तो पहुँचुनु ये पछर जो देखु ये जंगल यहाँ यही जंगल हूँ ये दमन फिल्म सुटिंग होता जो कि जन बोई निया देखिपारे पूरा आउ कौन दरकार पानी पूरा सलसल हो तो आउ टे आगु टे जा बोटिंग पाखु टे जा बर्तमान आम जाऊँ बोटिंग पाखु डंगा तो चलुनी से बसले तो लगे चलला भाई भाई आसो है से बसन तो आसो आसो कौन बोटिंग करिया ना कौन हाँ अच्छी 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 यही डंगा तो तो ये आम जाऊँ बोटिंग करूँ माने ये गोटे फास्ट टाइम बोधे मुझे बोट्रे बस यहाँ हूँ बोट देखिपे एगुड़ा हूँ बोट उपरକୁ ଚାଲ
ତ ଭାଇ ଆମର ଯାଉଛନ୍ତି ଡଙ୍ଗା ଉପରକୁ। ସଞ୍ଜୟ ତମେ ବି ଚାଲ। এই তো डर के आगे जीते माउंटेन ड्यू। हाँ এই ডঙ্গাটা নয় আরো ডঙ্গাটা। বাবা ବର୍ତ୍ତମାନ ଆମେ ଯାଉଛୁ ଏଇ ଡଙ୍ଗାକୁ। ତେଲ ଅଛି ତ ଅଧା ରାସ୍ତା ରହିଯିବ। ଗଲାଥର ଯାଇଥିଲୁ ସେମିତି ଅଭି ସାଙ୍ଗରେ। ତ ଏଇଠି ଏବେ ଷ୍ଟାର୍ଟଟା ମରା ହବ। କିଏ ହଁ ଓ କ'ଣ ଲାଗୁଛି ପୁରା। ମାନେ ସକାଳୁ ବୋଧେ ଇଏ ହେଇନି ନା ଭାଇ? ସକାଳୁ ବୋଧେ ଷ୍ଟାର୍ଟ ଫାର୍ଟ ହେଇନି ବୋଧେ ନାଇଁ କି? ସକାଳୁ ଷ୍ଟାର୍ଟ ହେଇନି। ହଁ ଷ୍ଟାର୍ଟ ହେଲା। ହଁ ବର୍ତ୍ତମାନ ଡଙ୍ଗା ଷ୍ଟାର୍ଟ ହେଲା। ହାବିବି ୱେଲକମ୍ ଟୁ କୋରାପୁଟ। ରେଡି ଯାଉଛି ଯାଉଛି ଡଙ୍ଗା ଯାଉଛି। ଆଉ ବର୍ଷା ପାଣି କେମିତି ଲାଗୁଛି ଯେ ଓ ବର୍ତ୍ତମାନ ଆମେ ସେଇଠି ଥିଲୁ। ବର୍ତ୍ତମାନ ଏଇ ଯାଉଛୁ ମଝି ଆଡ଼କୁ ପୁରା। ଆମେ କୋଉଠି ବସିଥିଲେ ପୁରା ସେଇଠି। ଏ ଯୋଉ ଗାଡ଼ି ଫାଡ଼ି ଦେଖାଯାଉନି କି ଆମେ ସେଇ ଜାଗାରେ ଥିଲୁ। ସେଇଠି ମାନେ ତା ସାଇଡ଼ରେ ଥିଲୁ। ଏତେ ବାଟ ଆସିଲୁ ପୁରା। ଆଗକୁ ଯାଉଛି ଡଙ୍ଗା ପୁରା। କି ଭାଗ୍ୟ ବାପା ମା। ପବନଟା କିନ୍ତୁ ମୁଣ୍ଡ ଖରାପ ହବ ତ। ଦେଖିପାରୁଥିବେ ମୁଁ ପୁରା ଏଇଠି ପୁରା ଅଛି ପୁରା ଲାଷ୍ଟକୁ। ଏଇଟା ହେଉଛି ମଟରଟା ପୁରା। ସାଉଣ୍ଡଟା ଟିକେ ଟିକେ ହଉଥିବ ଦେଖିପାରୁଥିବେ। ମଟରଟା ପୁରା ଏଇଠି ତ। ବର୍ତ୍ତମାନ ଆମେ ଗୋଟେ ରାଉଣ୍ଡ ମାରୁଛୁ ଏଇଠୁ ଇଏ ହବୁ। ଏଇଠି ଭାଇ ଚଲଉଛନ୍ତି। ଏଇଠି ତ ସବୁ ଆମେ ଏଇଠି ଆଉ। କି ଶାନ୍ତି କି ଆନନ୍ଦ ଲାଗୁଛି।
ମାରିକି ଆଇଲୁ ପାଖାପାଖି ପୁରା ଆଉ ଏଠୁ ତ ବାହାରିଥିଲୁ ଆଉ ନାଇଁ କି ଡଙ୍ଗାଟା ଆମର ଆଗ ନା ଟିକେ ଚାରି ଜଣ ତ ଆଉ କିଏ ଆଉ ଦେଖିଲ ଆଉ ବର୍ତ୍ତମାନ ଆମେ ପୁରା ଯାଇକି ଗୋଟେ ରାଉଣ୍ଡ ଗୋଟେ ମାରିକି ପୁରା ଆମ ବାସସ୍ଥଳୀରେ ପହଞ୍ଚି ସାରିଲୁଣି ବାସସ୍ଥାନ ନା ବାସସ୍ଥଳୀ ହଁ ହେଲା ଆଉ ହଉ ଚାଲ ବୁଝିବା ଲୋକ ବୁଝିବେ ଆଉ କିନ୍ତୁ ନାଗିବ ଦେ ନା କ'ଣ ହଉ ଚାଲ ଓଲା ବୁଲିକି ଏପଟେ ଇଏ ଅଛି ବା ହଁ ଏଇଟା ତ ଘର ଆଉ କ'ଣ ଘର ଏଇଟା ତ ଘର ଆଉ ଏଇଠି ଡଙ୍ଗାଟେ ତ ଥୁଆ ହେଲା ଆମେ ବୁଲିକି ଗୋଟେ ରାଉଣ୍ଡ ମାରିକି ଗୋଟେ ଆସିଲୁ ଗୋଟେ ଅନୁଭୂତି ଗୋଟେ ଭାଇ ତ ତମେ ତ 100 ବୁଲୁଥିବ ହାଁ 100 ବସିଥିବ ଡଙ୍ଗାରେ ଆଉ କ'ଣ ଆଉ ତମ ଅନୁଭୂତି ଆଉ କ'ଣ ନାହିଁ କହୁନ ଆରେ ମୋର ଅନୁଭୂତି ଛାଡ଼େ ତୋ ଅନୁଭୂତି କ'ଣ ଅଛି କହ ଓ ମୋର ପୁରା ଅଲଗା ପ୍ରକାର ଅନୁଭୂତି ମାନେ ଥରଟେ ବସିଥିଲେ ଏଇଟା ସେକେଣ୍ଡ ଟାଇମ୍ ମାନେ ମୁଁ ଭାବେ ଏଇଟା ପୁରା ଫାର୍ଷ୍ଟ ଟାଇମ୍ ବୋଧେ ଆଉ କାହିଁକି ନା ଗୋଟେ ସେ ମାହୋଲ ଆଉ ଗୋଟେ କ'ଣ ସେ ଟୋଟାଲି ପୁରା ଡଙ୍ଗାରେ ତ ଆମର ଆଉ ନା କ'ଣ ସେଇଟା ଲାଗିଲା 4 ଜଣ ବସି ସେଇଟା ହିଁ ତ କିଛି ନାହିଁ ଖାଲି ବୁଦ୍ଧି ମୋର ହଁ ବୁଦ୍ଧି ହଁ ଠିକ୍ ଅଛି ଆଉ ନା ମେନ୍ ହେଲା ଡଙ୍ଗାରେ କେହି ନଥିଲେ ତ ମାନେ ସିଏ ଗୋଟେ ଆମ ହିସାବରେ ବୁଲେଇଲା ଭଳିଆ ବୁଲେଇଲେ ପୁରା ବଢ଼ିଆ ଇଏଟା ପୁରା ହେଲା କି ଅଭି ଭାଇ କେବେ କଣ୍ଟାକ୍ଟ କରିବ ଆସିକି ଅଭି ଭାଇଙ୍କୁ କଣ୍ଟାକ୍ଟ କରିବ ଯଦି ଆପଣମାନେ କେବେ ଆସିବେ ଡଙ୍ଗାରେ ଯଦି ବସିବେ ସେ ଯିଏ ଚଲାଉଥିଲେ ତାଙ୍କ ନାଁ ହେଉଛି ଅଭି ଭାଇ ବଢ଼ିଆ ଲୋକଟେ ପୁରା ଯାହା କଲୁ ସେୟା ବୁଲେଇଲେ ଟୋଟାଲି ତ ବଢ଼ିଆ ଲାଗିଲା ପୁରା ମୋତେ ତ ପ୍ଲେନ୍ରେ ବସିଲା ଭଳିଆ ଲାଗିଲା ଆଜି ପାଇଁ ଏତିକି ହଉ ଆଉ ନୂତନ ଜାଗା ଗଲେ ନୂଆ ଜାଗାରେ ନୂଆ ବ୍ଲଗିଂ ଷ୍ଟାର୍ଟ ହେବ